นามาแดงเกิดทีมเกี่ยวกือยินดังกลางสังลังเดกุนามาการกระดังสตังประมวลอุนเคงกุตังสตังกระดิ้นจมูกสตังหล่อเอ็มกุ๊ก PSF TNLA จุ่มตึมรองช่างไก่กุนามาการเราเป็นห้อยเก๋กุจุกุปมเดเรียนนางบทอมแตงเคงเราสตังกระดิ้นขณะเรากองเนมไก่เรากองคำ PSF TNLA จุ่มตึมรองช่างมองหอมไก่กุนามาการเก๋กุจุกุปมเดเรียนเด็กตะไมကကြင်းနေရင်ကလန်ဆာလာဟာဘောစတန်လောက်အမ်ကို PSF TNAE ဂျုံတုံလောင်းချန်ကိုင်ကိုရမာကန်ရပင်ဟွိုက်ကေကချုကပုံနေရနံဘတ်အုံတန်ခင်ရောကုံတန်လောက်အမ်ကိုခမူဖယိုင်ကိုရမာကန်ရပင်ဟွိုက်ကိုင် PSF TNAE ဂျုံတုံလောင်းချန်ကေကချုကပုံနေရနံဘတ်အုံတန်ဂျီကတူတဲအုံခင်ရောကနိုင်နံဘတ်အုံတန်ခင်ရောဒင်ကဲကြတဲ့ကတူအုံနင်ကျော်တီမ်စင်အာကူရစင်အာကဖုန်ကဲကျူဒဲရင်ခညာတီမ်ရီရွတ်ဂျွန်အဖာနီဥစငယ်ဥစငယ်ကဒါရံဘလုံးစီအိုကီဒဲနင်ဖုန်စငယ်လာလာကရင်ဟာဂျစ်မော့တာရောင်ချန်ဝီအန်ဂျီတာရောင်နင်အုံတဲငမမွကင်ဒဲကောမိုဘိုင်ဒင်ကနိုင်နံဘွန်ကတူအုံတဲငခင်းရောင်နင်ဂျူမီဂျီဟာရလူဖန်မွန်လေဥရန်ဘရန်ကကျွိုင်ဟာဘိုထဲရံဘလုံးစီရေအောဂျာပိုင်အုံ HTTP ပိုင်ဖုန်လမအွန်ယောင်ပိုင်အူလမာအာကေညောင်ပိုင်အာလမာအာကေညောင်ပိုင်အူလမာဖွန်ကေညောင်ပိုင်ဖန်ဘူးပူကေညောင်ထန်ဒုံအန်ဂွိုင်းကိုလေတင်ပေကကျုကဘုံထန်ဒိုပိုင်တင်ဥပြာလေဖန်ကေညောင်ဆီယိုဒီကတူအုံတဲငဒင်ရတ်ခင်းရောထန်ဒုံအန်အပြာအာကေပေကကျေနင်ခင်းရောနင်မအုံဟွိုင်းဆောင်လန်ဂျူမီယေဒူဒွိမခွေပေါ်ခခိုင်အောစတားဘာနေဂျီမိုစတားရတဲ့ခနာတော့ကောင်းနေမကဲရောကောင်းခံ PSF TNA ရဲ့ဂျုံတုံရောင်းချောင်းမုံဟ ோம் ကဲကိုရမာကန်ကဲကကျုကပုံနေရင်တဲ့တမိုင်ကုံတန်းအုံခရုံလာအမ်ကိုခမိုကောင်းနေရတဲ့ခနာတော့ကောင်းနေမကဲရောကောင်းခံ PSF TNA ရဲ့တုံရောင်းချောင်းမုံဟ ோம் ကဲဂျီဆော့အိုကိုရမာကန်ကဲရင်ဟာတဲ့တမိုင်ဒင်းရတဲ့ဒင်းစနပ်အားထန်ကိုတီမ်ကျူတီမ်စငဲအာကရစငဲအာကတော့ဂျူခညာတီမ်ရရဂျွန်အဖာနီဥစငယ်ဥစငယ်ရံဘလုံးတီကိုပူကေဤဒင်းဒင်းကရင်ဟာတောစငယ်လာလာရဒင်းဒင်းထန်ကဝအန်ကိုဥကေပေထန်ဒုံအန်ကိုဥမန် PSF TNA ဝေတုံလုံးချန်မောဟမွေအန်ဂျီကလန်ဆန်လန်ဒါရဒင်းနင်ခဲဂျေမိုလေဂျူမီဂျူဒေရင်ဟာဝိုင်ဒင်းကူရာမာကန်ကဲမာတေကကျွဲဒေရင်ဟာကောမိုကူရာမာကန်ကဲဟာဟာဝီဝီမာမေကင်ဒဲဒင်းနင်မာမိုဒင်းကတူခနာရောတူရောတဲ့င်းဒင်းနန်စငဲဘန်ဟာချီဗီချီကျူမြေကြီးရင်တဲ့တဲ့စာမစငဲအကတော်နင်ဟိုင်မတော်စငဲလာလာရတဲ့ဥကအော်ဟွိုင်းကျူမြေနန်စပရင်ဟာဘောတန်ကကျူတန်ခခဲဒေကိုရမာကိုင်ကဲကိုတခွေကင်စာတူအော